ກາລະຄັ້ງໜຶ່ງດົນນານມາແລ້ວ, ຍັງມີສອງຕາຍາຍທີ່ຢູ່ດ້ວຍກັນມາຈົນແກ່ຊະລາ. ພວກເຂົາທັງສອງນັ້ນບໍ່ມີລູກບໍ່ມີຫຼານດອກຄັບ. ທັງສອງຕາຍາຍກໍມີອາຊີບຂາຍເຂົ້າແກງເປັນອາຊີບຫຼັກ, ເພື່ອຊິໄດ້ເງິນມາແຕ່ລະບາດ ມັນບໍ່ແມ່ນເລື່ອງງ່າຍເດ້ຄັບ. ມື້ນີ້ເຮົາກໍຂາຍໄດ້ຫຼາຍຢູ່ເດ້ເຖົ້າ. ເອີ ແມ່ນ, ຂາຍໄດ້ຫຼາຍກໍດີແລ້ວລະ. ດຽວຄັນໄດ້ຫຼາຍອີກຈັກໜ່ອຍ ແລ້ວເຮົາຊິໄປຊື້ທອງຄຳມາຝັງດິນໄວ້, ເກັບເງິນໄວ້ກັບຕົວຫຼາຍ, ຢ້ານໂຈນມັນມາປຸ້ນເຮົາຊິເສຍເງິນລ້າເດ້. ຝັງໄວ້ໃຕ້ດິນບໍ່ມີໃຜຮູ້, ຍາມຈຳເປັນກໍຈັ່ງຂຸດມາໃຊ້ເນາະເຖົ້າເນາະ. ທາງດ້ານຜູ້ເປັນເມຍກໍບໍ່ໄດ້ຂັດຄຳຜົວແຕ່ຢ່າງໃດ. ພວກເຂົາທັງສອງນັ້ນຕ່າງກໍເຫັນດີເຫັນພ້ອມໄປຕາມກັນ. ເອີ ກໍດີຄືກັນລະເຖົ້າ, ເຮົາກໍເກັບໄວ້ສ່ວນໜຶ່ງ, ສ່ວນທີ່ເຫຼືອກໍເອົາໄປຝັງດິນໄວ້ ຄືຈັ່ງເຈົ້າວ່ານັ້ນລະ. ຈັກວ່າຍາມບໍ່ສະບາຍກໍພໍໄດ້ເອົາມາໃຊ້ນີ້ແຫຼະ. ລູກຫຼານເຮົາກໍບໍ່ມີ, ພໍຊິໄດ້ມາເບິ່ງມາແຍງເຮົາຍາມເຮົາແກ່ເຖົ້າ. ໂອ້ຍ ຄິດແລ້ວກໍໜ້ານ້ອຍໃຈເນາະເຖົ້າເນາະ. ຊິເຮັດແນວໃດຊະເຖົ້າ? ແນວໃດເຮົາກໍບໍ່ມີລູກຫຼານແລ້ວເດ້. ເຖົ້າແກ່ມາກໍຕ້ອງເບິ່ງໂຕເອງຫັ້ນລະເຖົ້າເອີຍ. ເຊົ້າມື້ຕໍ່ມາ. ໂຫ ສອງຍາຍເຖົ້ານີ້ ຂາຍຂອງດີທຸກມື້ແບບນີ້ນະ, ຊິຫາເງິນເກັບໄປໄວ້ໃສນໍບາດນີ້? ລູກຫຼານກໍບໍ່ມີ, ໃຜເດຊິມາໃສ່ເງິນຊ່ອຍນໍ? ກໍຫາໄວ້ໃຊ້ຈ່າຍຍາມຈຳເປັນນີ້ລະຫຳເອີຍ. ກໍຫາໄປຈັ່ງຊັ້ນລະ, ເຖົ້າແກ່ມາກໍເຈັບອອດໆແອດໆ, ລູກຫຼານກໍບໍ່ມີພໍຊິໄດ້ເພິ່ງພາອາໄສ, ກໍຈຳເປັນຕ້ອງໄດ້ຫາເງິນນີ້ລະ, ພໍໄດ້ຊື້ຢາໄວ້ຮັກສາໂລກໄປວັນໆນັ້ນແຫຼະ. ເອີ ເກັບໄວ້ຫຼາຍໆ ລະວັງເດີ. ຢ້ານໂຈນມັນຂຶ້ນໄປປຸ້ນບ້ານ, ຄ່ຳມາກໍອັດປະຕູໃຫ້ດີໆແດ່ເດີລະ. ເອີ ຂອບໃຈຫຼາຍໆຫຳ, ດຽວລຸງຊິເອົາໄປເຮັດຕາມແລ້ວກັນ. ຫຼັງຈາກນັ້ນ ວັນເວລາກໍລ່ວງເລີຍໄປຫຼາຍເດືອນ, ສອງເຖົ້າຕາຍາຍກໍໄດ້ນຳເງິນທີ່ໄດ້ຈາກການຂາຍຂອງນັ້ນ ມາຝັງໄວ້ຢູ່ບ່ອນເກົ່າເກືອບທຸກມື້. ປົກເກົ້າ ຫ້າເດ້ງ. ຫື? ເດ້ງຈັ່ງໃດ? ກູຄືບໍ່ເຫັນມຶງເດ້ງ. ມຶງບໍ່ຕ້ອງເວົ້າຫຼາຍ, ຈ່າຍຕັງມາຊະດີໆ. ຫື? ຕິດໄວ້ກ່ອນບໍ່ໄດ້ບໍ່? ມັນຄືເສຍຫຼາຍແທ້ວະມື້ນີ້. ບໍ່ໄດ້ ບໍ່ໄດ້, ຕິດໄວ້ຈັ່ງໃດມຶງກໍຕ້ອງຈ່າຍກູຢູ່ດີ. ຈ່າຍມາຕອນນີ້ໂລດ, ງົດເຊື້ອເບື່ອທ້ວງ ຫ່ວງເງິນ. ຈົບ. ຈັ່ງແມ່ນມຶງເນາະ, ມຶງກໍຕັ້ງໂພດ, ເຫັນກູເປັນໝູ່ຢູ່ບໍ່ນີ້? ກໍຍ້ອນວ່າເຫັນມຶງເປັນໝູ່ນີ້ແຫຼະ, ກູຈຶ່ງບໍ່ຢາກໃຫ້ມຶງຕິດນະ. ກູຮູ້ນິໄສມຶງດີ, ດຽວມຶງກໍທຳເປັນລືມ. ມຶງຄືຮູ້ບັກອັນນີ້? ບໍ່ຮູ້ຈັ່ງໃດ? ມຶງເຮັດກັບກູແບບນີ້ມາຫຼາຍເທື່ອແລ້ວ. ເອີ ຈ່າຍກໍຈ່າຍເວີຍ, ມື້ນີ້ເງິນກູເບິດແລ້ວ, ພໍສ່ຳນີ້ກ່ອນດອກ, ມື້ອື່ນໄດ້ເງິນແລ້ວຊິຊວນ. ຮີບລະຟ້າວໄປຫາມາ, ແລ້ວກໍໜີ້ທີ່ຄ້າງໄວ້ນະ, ກະລຸນາເອົາມາຈ່າຍຊັ້ນດ້ວຍເດີຄຸນຊາຍ. ເອີ ຊິເອົາມາຈ່າຍຢູ່ດອກນາ, ບໍ່ລືມດອກ, ທວງຢູ່ນັ້ນແຫຼະ. ຂະໜາດວ່າກູທວງປານນີ້, ມຶງຍັງບໍ່ຢາກຈ່າຍກູແລ້ວ. ເອີ ກູໄປດີກວ່າ, ຢູ່ນຳມຶງນະມີແຕ່ທວງໜີ້. ເອີຍ. ໂອ້ຍ ບັກອັນນີ້, ຄັນມຶງບໍ່ຢາກໃຫ້ກູທວງ, ມຶງກໍຢ່າຕິດໜີ້ກູຕິເທື່ອໜ້ານະ. ເອີ ກູບໍ່ຕິດດອກບັດນີ້ນະ. ເອີຍ ກູທວງໜີ້ສ່ຳນີ້ກໍຮ້າຍກູເນາະ. ຢ່າດອກ, ມື້ນີ້ກູໄດ້ເງິນຫຼາຍແລ້ວ. ຫາທ່ຽວຮ້ານໃດດີວະກູ? ບໍ່ຊວນມັນດອກບັກຈ່ອງນະ, ມັນມັກຕິດໜີ້ກູຫຼາຍໂພດ. ເອີຍ ຈັ່ງແມ່ນໝູ່ເນາະໝູ່, ກູແຮ່ງ